ܫܠܡܐ ܠܘܟܘܢ، ܡܕܪܫܢܐ ܝܘܚܢܢ ܫܠܝܡܘܢ، ܡܢ ܢܝܘܬܐ ܣܕܪܐ 12، ܝܘܠܦܢܐ. ܡܛܐ ܠܢ ܐܕܝܐ ܕܪܫܐ ܕܬܫܥܐ ܡܢ ܕܐܝ ܫܠܫܠܬܐ ܕܕܪܫܐ ܕܝܘܚ ܫܩܠܐ ܓܘ ܦܣܘܩܐ ܩܕܡܝܐ. ܐܕܝܘܡ ܒܫܩܠܚ ܕܪܣ ܬܪܘܝ، ܫܩܠ ܗܘܐ ܠܢ ܡܠܘܐܐ ܕܓܢܝܬ، ܐܝܬ ܗܘܐ ܠܢ ܐܚܢܝ ܡܠܘܐܐ ܕܓܓܠܐ ܘܡܬܚܐ. ܐܕܝܐ ܒܫܩܠܚ ܫܚܠܦܝܬܐ ܕܐܬܐ. ܫܚܠܦܝܬܐ ܕܐܬܐ ܠܐ ܝܠܗ ܡܠܘܐܐ ܚܕܬܐ ܠܝܠܘܦܢ، ܝܠܗ ܡܠܘܐܐ ܫܩܝܠܐ ܓܘ ܣܕܪܐ ܕ11. ܐܝܬܠܢ ܚܕܟܡܐ ܫܚܠܦܝܬܐ ܝܥܒܕܚ ܠܗ ܥܠ ܐܬܐ، ܓܪܫܚ ܠܝܡܝܢܐ، ܓܪܫܚ ܠܣܡܠܐ، ܓܪܫܚ ܠܛܥܝܠ، ܓܪܫܚ ܛܠܬܚܬ، ܥܛܦܬܐ ܥܠ ܣܢܐ ܕX، ܥܛܦܬܐ ܥܠ ܣܢܐ ܕY، ܥܛܦܬܐ ܥܠ ܢܘܩܙܐ ܕܫܪܫܐ. مثلا، ܐܟܐ ܐܝܬܠܢ Y ܫܘܝ FX ܐܬܐ ܫܪܫܝܬܐ. ܚܙܚ ܫܚܠܦܝܬܐ ܕܐܬܐ. Y ܫܘܝ F، ܐܝܓܗ ܕܗܘܐ ܠܢ ܓܘ ܩܫܬܐ X ܒܨܪ C. ܐܝܐ ܝܠܗ ܓܪܫܬܐ ܠܝܡܝܢܐ، ܓܪܫܬܐ ܠܝܡܝܢܐ C ܚܕܝܘܬܐ. ܓܪܫܬܐ ܠܝܡܝܢܐ C ܚܕܝܘܬܐ. ܐܝܐ ܐܝܓܗ ܕܗܘܝ X ܝܬܝܪ C، ܝܠܗ ܓܪܫܬܐ، ܐܝܐ ܝܬܝܪ ܡܐܝܟܐ ܝܠܗ ܐܬܝܬܐ؟ ܒܨܪ ܒܨܪ، ܝܥܢܝ، ܐܝ ܒܚܘ ܓܢܗ ܕܝܗ ܓܠܘܙܐ ܕܩܢܘܢ ܝܠܗ، ܐܝܐ ܦܝܫܐ ܠܝ ܣܝܘܡܐ C. ܐܝܐ ܚܘܪ، ܐܝܬܠܝ ܓܠܘܙܐ ܕܩܢܘܢ، ܕܐܟܝ ܝܠܗ ܦܝܫܬܐ ܣܝܘܡܐ؟ ܦܝܫܐ ܓܠܘܙܐ ܒܓܠܘܙܐ، بمعنى C ܚܕܝܘܬܐ ܠܣܡܠܐ. ܐܝܐ ܦܝܫܐ ܠܢ ܓܪܫܬܐ ܠܣܡܠܐ C ܚܕܝܘܬܐ. ܐܟܐ ܐܝܬܠܢ FX ܝܬܝܪ C ܦܝܫܐ ܠܢ ܓܪܫܬܐ ܠܥܠ، FX Y ܝܬܝܪ C، Y ܝܬܝܪ C ܦܝܫܐ ܠܢ ܠܥܠ C ܚܕܝܘܬܐ. ܐܝܐ ܓܪܫܬܐ ܠܬܚܬ C ܚܕܝܘܬܐ. ܐܟܐ ܐܝܬܠܢ FY ܫܘܝ ܓܠܘܙܐ Y، ܚܘܪ Y ܣܝܘܡܐ Y ܓܠܘܙܐ X نفس ܕܝܗ. ܐܝ ܕܐܡܪܚ ܠܗ FX ܫܘܝ ܓܠܘܙܐ FX، ܝܥܢܝ معناه ܕܝܗ ܣܘܟܠܐ ܕܝܗ مقلوب ܠܗ ܥܠ ܣܪܢܐ ܕX، ܐܝܐ ܝܠܗ ܥܛܦܬܐ، ܥܛܦܬܐ ܥܠ ܣܪܢܐ ܕX. ܘܐܝܐ X ܦܝܫܐ ܣܝܘܡܐ X ܦܝܫܐ ܓܠܘܙܐ X، ܝܠܗ ܥܛܦܬܐ ܥܠ ܣܪܢܐ ܕY، ܥܛܦܬܐ ܥܠ ܣܪܢܐ ܕY. ܘܬܪܘܝ ܗܘܝ ܓܠܘܙܐ ܥܛܦܬܐ ܥܠ ܢܘܩܙܐ ܕܫܪܫܐ، ܥܛܦܬܐ ܥܠ ܢܘܩܙܐ ܕܫܪܫܐ. مثلا ܚܕ ܕܘܟܐ ܗܘܐ ܠܢ FX ܫܘܝ ܐܡܪܚ ܠܗ، FG، ܐܢ ܐܡܪܚ FX ܫܘܝ X ܡܪܒܥܬܐ، مثلا ܐܡܪܢ ܠܗ ܒܗܘ شكل، X ܝܬܝܪ A ܡܪܒܥܬܐ، ܒܨܪ، ܝܥܢܝ ܝܬܝܪ B. ܫܬܘܝܐ ܒܨܪ ܕܗܠܐ مثلا X ܒܨܪ A. ܐܝ ܡܘ ܒܪܝܐ ܐܠܗ ܕܝܗ، ܐܝ ܐܬܐ ܕܝܢ، ܓܪܫܬܐ ܝܠܗ A ܚܕܝܘܬܐ ܠܝܡܝܢܐ ܘB ܚܕܝܘܬܐ ܠܥܠ. ܐܢ ܐܢܐ ܥܒܝܕ ܠܗ ܚܕ ܓܠܘܙܐ ܥܒܕܐ ܕܝܗ، ܦܝܫܐ ܗܘܐ ܥܛܦܬܐ ܥܠ ܣܪܢܐ ܕX ܦܝܫܐ ܗܘܐ. ܕܝܗ ܗܕܟܐ ܓܪܫܬܐ A ܚܕܝܘܬܐ ܠܝܡܝܢܐ ܘB ܠܥܠ. ܓܪܫܬܐ A ܠܝܡܝܢܐ ܘB ܠܥܠ. A ܠܝܡܝܢܐ ܘB ܠܥܠ. ܕܝܗ ܐܝܬܠܢ ܚܕ ܬܪ ܛܘܦܣܐ ܡܢܗܪܬܐ ܙܥܘܪܬܐ ܪܫܐ ܕܝܗ، ܚܕ ܒܝܗܒܠ ܠܝ ܐܬܐ ܕܐܡܪ ܛܠܝ ܪܫܡ ܠܗ، عن طريق ܡܦܠܚܬܐ ܕܐܝ ܐܬܐ ܕܝܡܐ ܕܝܠܗ FX ܫܘܝ X ܡܪܒܥܬܐ. ܘܚܕ ܡܢܝܗܝ ܛܠܝܒܐ ܡܢܢ، ܐܝܓܗ ܕܪܫܡܚ ܠܗ ܐܝܐ ܟܬܒܚ ܠܗ ܐܬܐ ܕܝܗ، ܘܪܫܡܐ ܗܝܘ ܠܗ ܠܝ ܛܠܝܒܐ ܡܢܝ ܟܬܒܢ ܠܗ ܐܬܐ ܕܝܗ ܟܡܐ ܝܠܗ. ܐܝܐ ܩܕܡܝܬܐ، ܒܥܝ ܡܢܢ ܪܫܡܚ ܠܗ. ܚܙܘ، ܐܬܐ ܕܝܡܐ، ܐܬܐ ܫܪܫܝܬܐ، ܐܝ ܐܬܐ ܠܗܝ ܠܝ ܐܘ. ܕܝܗ ܚܕ ܚܕܝܘܬܐ، ܓܪܫܬܐ ܚܕ ܚܕܝܘܬܐ، ܟܬܒܢ ܐܟܐ ܠܕܦܢܐ ܕܝܗ ܡܠ ܒܪܝܐ ܚܕ ܚܕܝܘܬܐ ܠܝܡܝܢܐ. ܚܕ ܚܕܝܘܬܐ ܠܝܡܝܢܐ. ܘܬܠܬܐ ܚܕܝܘܬܐ، ܚܕ ܚܕܝܘܬܐ ܠܝܡܝܢܐ ܘܬܠܬܐ ܠܥܠ. ܚܕ ܚܕܝܘܬܐ ܠܝܡܝܢܐ ܘܬܠܬܐ ܠܥܠ. ܢܒܠܢ ܚܕ ܚܕܝܘܬܐ ܠܝܡܝܢܐ ܗܘܠܐ، ܘܬܠܬܐ ܚܕܝܘܬܐ ܠܥܠ. ܚܕ، ܬܪܝ، ܬܠܬܐ. ܐܝܐ ܡܣܩܢ ܬܠܬܐ ܚܕܝܘܬܐ، ܐܝܐ ܚܕ، ܐܟܐ ܬܪܝ، ܐܟܐ ܬܠܬܐ. ܩܡ ܢܒܠܢ ܚܕ ܚܕܝܘܬܐ ܘܒܘܝܢܐ ܕܝܢ ܡܙܝܕܢ ܚܕ ܡܢܕܝ ܪܫ ܒܘܝܢܐ ܦܝܫ ܒܫܛܪܢ ܕܗܘ مجال ܕܝܗ، ܕܐܬܢ ܐܟܐ ܓܠܘܙܐ. إذن أول، ܐܝ ܦܝܫܐ ܠܝ أول ܡܢܕܝ ܥܛܦܬܐ، ܐܝܬܠܝ ܥܛܦܬܐ ܥܠ X. ܥܛܦܬܐ ܥܠ X، ܘܚܪܝܐ ܚܕ ܚܕܝܘܬܐ ܠܝܡܝܢܐ، ܘܚܪܝܐ ܬܠܬܐ ܚܕܝܘܬܐ ܠܥܠ. ܩܡ ܥܛܦܢܗ ܥܠ X، ܦܝܫܠܗ ܒܘܝܢܐ ܕܝܢ ܒܐܘܐ شكل. ܒܬܪ ܕܐܗܐ ܢܒܠܐ ܠܝ ܚܕ ܚܕܝܘܬܐ ܠܝܡܝܢܐ، ܐܝܬܐ ܠܗ ܠܐܟܐ. ܬܠܬܐ ܣܩܠ ܦܝܫܠܗ ܒܘܝܢܐ، ܦܝܫܠܗ ܒܐܘܐ شكل. ܐܟܐ ܠܐ ܝܘܢ بالضبط ܡܬܘܠܗ ܟܡܐ ܝܠܗ ܦܝܫܐ، ܒܣ ܕܘܒܪܐ ܕܝܗ ܒܐܘܐ شكل ܒܬ ܗܘܐ ܒܘܝܢܐ ܕܝܢ. ܐܢܐ ܥܒܕܢ ܒܟܘܡܐ ܫܒܝܟܐ ܕܠܐ ܚܒܛܝ ܪܒܐ، ܐܢܐ ܓܘ ܚܕܕܐ. ܐܗܐ ܐܫܬܐ ܣܡܘܩܐ ܘܐܫܬܐ ܟܘܡܐ. ܒܐܘܐ شكل ܦܠܛ ܠܗ ܒܘܝܢܐ ܕܐܬܐ ܕܝܢ ܕܝܠܗ ܐܝܐ GX. ܐܝܐ FX ܗܘܐ بالأصل، ܐܘ GX ܝܠܗ ܚܕ ܥܛܦܠܗ ܥܠ ܣܢܐ ܕX، ܘܬܪܝ، ܚܕ ܚܕܝܘܬܐ ܚܫܬܐ ܠܝܡܝܢܐ، ܬܠܬܐ ܚܕܝܘܬܐ ܣܩܠܐ ܠܥܠ. ܐܕܝܐ ܐܝܐ ܒܥܝܢ ܟܬܒܢ ܐܬܐ ܕܝܢ. ܐܬܐ ܕܝܡܐ ܝܠܗ ܐܝܐ. ܐܬܐ ܕܝܡܐ ܝܠܗ ܐܝܐ. ܐܘܢ ܟܬܝܒ ܠܗ ܬܡܐ ܐܟܐ، FX X ܡܪܒܥܬܐ. ܡܘ ܠܒܪܝ ܐܠܗ ܕܝܗ؟ ܚܙܘܡܘ. ܚܕ ܥܛܦ ܨܠܝ ܒܠܐ ܕܝܗ ܨܠܝ ܩܐ ܐܠܬܚ. إذن أول ܡܢܕܝ ܫܘܚܠܦܐ ܕܠܒܪܝܐ ܝܠܗ ܥܛܦܬܐ ܥܠ ܣܢܐ ܕX. ܥܛܦܬܐ ܥܠ X، ܐܝܐ ܚܕ. ܘܡܢ ܒܬܪ ܕܐܗܐ ܬܪܝ ܡܘ ܐܚܪܢܐ ܠܒܪܝܐ؟ ܬܪܝ ܚܕܝܘܬܐ، ܬܪܝ ܚܕܝܘܬܐ ܐܝܬܝܬܐ ܝܠܗ ܠܣܡܠܐ. ܓܪܫܬܐ ܬܪܝ ܠܣܡܠܐ. ܘܡܢ ܒܬܪ ܕܐܗܐ ܚܕ ܚܕܝܘܬܐ ܣܩܬܐ ܝܠܗ ܠܥܠ، ܗܘܠܗ ܚܘܪܘ ܚܕ ܚܕܝܘܬܐ، ܓܪܫܬܐ ܚܕ ܠܥܠ. ܐܢܐ ܬܠܬܐ ܡܢܕܝܢ̈ܐ ܫܘܚܠܦܐ ܒܪܝܐ ܝܠܗ، ܟܬܒ ܠܗ ܐܬܐ ܕܝܢ ܟܡܐ ܦܝܫܐ ܒܗܝ ܚܠܐ GX، ܬܡܪܚ GX ܫܘܝ ܓܠܘܙܐ X، ܬܪܝ ܚܕܝܘܬܐ ܠܣܡܠܐ ܦܝܫܐ ܠܝ ܝܬܝܪ ܬܪܝ، ܗܘܠܗ ܚܘܪܘ ܠܣܡܠܐ، X ܝܬܝܪ C، ܦܝܫܐ ܝܬܝܪ ܬܪܝ ܡܪܒܥܬܐ، ܘܚܪܝܐ ܠܥܠ ܝܬܝܪ ܚܕ، ܐܢ ܠܬܚܬ ܦܝܫܐ ܗܘܐ ܒܨܪ ܚܕ. ܐܝܐ ܩܡ ܐܬܐ ܕܝܢ ܩܡ ܝܗܒܠ ܠܝ ܐܬܐ ܩܡ ܪܫܡܢ ܠܗ. ܐܟܐ ܩܡ ܝܗܒܠ ܠܝ ܒܘܝܢܐ ܩܡ ܟܬܒܢ ܠܗ ܐܬܐ ܕܝܢ ܟܡܐ ܝܠܗ. ܐܕܝܐ ܐܝܬܠܢ، بالنسبة ܐܝܬܠܢ ܐܚܢܝ ܫܡܗܬܐ ܕܐܬܐ. ܚܙܘ، ܐܝܬܠܢ ܩܕܡܝܐ ܓܘ ܡܢܝܘܬܐ ܐܝܬܠܢ ܐܬܐ ܦܫܝܛܐ. ܡܢ ܐܬܐ ܦܫܝܛܐ ܕܐܝܬܠܢ ܒܫܡܢ ܕܡܦܠܚܚ ܠܗ ܐܬܐ ܦܫܝܛܐ، ܐܝܡܐ ܐܝܬܠܢ ܐܬܐ ܓܒܪܝܐ ܘܐܬܐ ܡܬܠܬܝܐ ܘܐܬܐ ܐܣܝܐ ܘܠܘܓܪܬܡܝܐ. ܐܬܐ ܓܒܪܝܐ ܘܐܬܐ ܡܬܠܬܝܐ ܘܐܬܐ ܐܣܝܐ ܘܠܘܓܪܬܡܝܐ. ܡܢ ܐܬܐ ܓܒܪܝܐ ܕܫܩܠܚ ܐܚܢܝ ܡܢܗ ܕܝܗ، ܐܝܬܠܢ ܐܚܢܝ ܐܬܐ ܣܚܝܐ ܘܦܚܡܝܐ ܘܥܩܪܝܐ. ܣܚܝܐ، ܣܓܝܐ ܣܚܝܐ، ܣܚܝܐ، ܣܚܢܝܐ ܘܦܚܡܝܐ ܘܥܩܪܝܐ. ܘܐܬܐ ܡܬܠܬܝܐ ܐܝܬܠܢ sine ܘcosine ܘtan. ܘܐܬܐ ܐܣܝܐ ܘܠܘܓܪܬܡܝܐ، ܐܣܝܬܐ ex ܘܠܘܓܪܬܡܝܬܐ ln، ܘܕܝܠܗ لوغاريتم ܙܐ، ܘܕܝܠܗ مثلا، b ܐܣܐ ܕx، ܐܬܐ ܐܣܝܬܐ. ܐܢܐ ܐܬܐ ܐܝܬܠܢ ܐܚܢܝ ܕܝܠܗ ܒܘܫ ܦܪܝܣܐ ܓܘ ܬܒܝܠ ܕܡܦܠܚܝ ܠܗ ܝܠܗ ܐܬܐ ܣܚܢܝܐ. ܨܘܪܬܐ ܓܘܢܝܬܐ ܕܐܬܐ ܣܚܢܝܐ ܝܠܗ ܒܗܘ ܫܟܠ ܕܟܬܝܒ ܠܗ an، fx ܫܘܝ an x ܐܣܐ ܕn. ܘan ܒܨܪ ܚܕ، x ܐܣܐ ܕn ܒܨܪ ܚܕ. ܘآخر شي ܐܝ ܚܕ x ܐܣܐ ܕܚܕ، ܐܝ ܣܝܦܪ. ܐܢܐ ܝܠܗ ܨܘܪܬܐ ܓܘܢܝܬܐ، ܨܘܪܬܐ ܓܘܢܝܬܐ ܕܐܬܐ ܣܚܝܐ. ܐܢܐ ܝܡܪܚ ܠܗ، ܐܢܐ ܝܡܪܚ ܠܗ ܥܒܘܕܐ، ܥܒܘܕܐ. ܐܢܐ ܝܠܗ ܥܒܘܕܐ. ܘܡܢ ܒܬܪ ܕܐܟܝ ܐܝܬܠܢ ܐܚܢܝ an، إذن ܥܒܘܕܐ ܐܝܡܐ ܝܠܗ، ܟܬܒܚ ܠܗ، ܥܒܘܕܐ ܐܝܡܐ ܝܠܗ an ܘan ܒܨܪ ܚܕ ܘan ܒܨܪ ܬܪܝ ܘa ܚܕ ܘa ܣܝܦܪ، ܟܠܗ ܝܠܗ ܥܒܘܕܐ. an ܝܡܪܚ ܠܗ، ܐܝܐ ܕܝܠܗ ܐܘܐ ܐܟܐ، ܝܡܪܚ ܠܗ ܥܒܘܕܐ ܪܫܝܐ. n ܝܡܪܚ ܠܗ ܕܪܓܐ. n ܕܪܓܐ ܝܠܗ. ܕܪܓܐ ܕܐܝ ܐܬܐ ܣܚܝܬܐ. ܕܪܓܐ ܕܐܬܐ ܣܚܝܬܐ. n ܕܪܓܐ ܝܠܗ. ܘan ܝܠܗ ܥܒܘܕܐ ܪܫܝܐ. ܐܢܐ ܡܢܕܝܢ̈ܐ أساسات ܣܢܩܢ ܠܗ ܐܟܐ ܓܘ ܕܐܘܐ ܡܠܘܐܐ ܕܝܢ. ܐܢܐ ܡܢܕܝܢ̈ܐ ܝܠܗ ܥܒܘܕܐ ܟܠܗ ܐܝܡܐ ܝܠܗ ܥܒܘܕܐ ܪܫܝܐ ܘܕܪܓܐ ܕܝܗ. ܘܐܝܬܠܢ آخر ܣܚܐ ܕܚܙܝܐ ܝܠܗ ܐܟܐ، ܐܘܐ ܣܚܐ، ܐܘܐ a zero، a ܣܝܦܪ، ܝܡܪܚ ܠܗ ܣܚܐ ܣܬܝܬܐ، ܐܢ ܥܒܘܕܐ ܣܬܝܬܐ ܝܢ ܣܚܐ ܣܬܝܬܐ. ܣܚܐ ܣܬܝܬܐ. ܣܚܐ ܣܬܝܬܐ. ܚܕܟܡܐ ܡܢ ܕܝܡܐ ܦܠܚܚ ܠܗ ܐܚܢܝ، مثلا Fx ܫܘܝ a، Fx ܫܘܝ ax، Fx ܫܘܝ ax ܝܬܪ b، مثلا ܬܡܪܚ ܠܗ ax ܡܪܒܥܬܐ ܝܬܪ bx ܝܬܪ c، Fx ܘܗܕܟܐ ܒܗܘ شكل، ax ܡܩܦܙܬܐ ܝܬܪ bx ܡܪܒܥܬܐ ܝܬܪ cx ܝܬܪ d وإلى آخره. ܐܝܐ ܫܡܐ ܕܝܗ، ܐܝܐ ܝܠܗ ܐܬܐ ܣܬܝܬܐ. ܐܬܐ ܣܬܝܬܐ. ܡܢ ܕܪܓܐ ܟܬܒܢ ܗܪ ܐܟܐ بالكامل. ܗܕܟܐ. ܐܝܐ ܩܕܡܝܬܐ ܝܠܗ ܐܬܐ ܣܬܝܬܐ ܡܢ ܕܪܓܐ ܕܨܝܦܪ. ܟܠ ܐܬܐ ܣܬܝܬܐ ܝܠܗ ܡܢ ܕܪܓܐ ܕܨܝܦܪ، لأنه x ܕܝܗ ܐܣܬ ܨܝܦܪ ܝܠܗ. ܐܝܐ ܐܬܐ ܚܛܝܬܐ ܝܡܪܚ ܠܗ، ܐܬܐ ܚܛܝܬܐ ܡܢ ܕܪܓܐ ܩܕܡܝܐ. ܐܝܐ ܐܬܐ ܡܪܒܥܬܐ ܡܢ ܕܪܓܐ ܬܪܝܢܐ. ܘܗܪ ܗܕܟ ܐܬܐ ܡܩܦܙܬܐ ܡܢ ܕܪܓܐ ܬܠܝܬܝܐ. ܘܗܕܟܐ ܕܪܓܐ ܪܒܝܥܝܐ ܘܕܪܓܐ ܚܡܝܫܝܐ. ܐܢܐ ܐܬܐ ܕܝܕܥܚ ܠܗ، ܐܬܐ ܡܩܦܙܬܐ، ܟܠ ܐܬܐ ܡܩܦܙܬܐ ܝܠܗ ܐܬܐ ܣܚܝܬܐ ܡܢ ܕܪܓܐ ܬܠܝܬܝܐ ܘܐܝܐ ܐܚܪܬܐ ܡܢ ܕܪܓܐ ܬܪܝܢܐ ܘܐܝܐ ܡܢ ܕܪܓܐ ܩܕܡܝܐ ܘܐܝܐ ܡܢ ܕܪܓܐ ܕܨܝܦܪ. ܐܝܬܠܢ ܡܢܕܝ ܐܣܣܝܐ ܐܟܐ. ܗܠ ܐܕܝܘܡ ܐܡܝܪܚ ܗܘܐ ܐܬܐ ܙܘܓܢܝܬܐ ܘܐܬܐ ܦܪܕܢܝܬܐ. ܐܬܐ ܙܘܓܢܝܬܐ، مثلا ܕܝܗ ܐܬܐ ܠܐ ܝܠܗ ܐܬܐ ܙܘܓܢܝܬܐ. ܕܘܙ ܡܢ ܕܪܓܐ ܬܪܝܢܐ، ܡܢ ܕܪܓܐ ܬܪܝ ܝܠܗ، ܕܪܓܐ ܙܘܓܢܝܐ ܝܠܗ، ܒܣ ܠܐ ܝܠܗ ܐܬܐ ܙܘܓܢܝܬܐ. ܗܘܠܗ ܐܬܐ ܕܓܘ ܕܝܗ ܚܘܝܚܬܐ ܝܠܗ، ܐܬܐ ܕܪܓܐ، ܣܚܐ ܦܪܕܢܝܐ. ܘܥܕܢܐ ܒܬ ܐܡܪܚ ܠܗ ܐܬܐ ܙܘܓܢܝܬܐ، ܐܝܓܗ ܕܟܠܗ ܣܚܐ ܕܝܗ ܗܘܝ ܙܘܓܢܝܐ. ܘܥܕܢܐ ܒܬ ܐܡܪܚ ܠܗ ܐܬܐ ܦܪܕܢܝܬܐ، ܐܝܓܗ ܕܟܠܗ ܣܚܐ ܕܝܗ ܗܘܝ ܦܪܕܢܝܐ. ܗܘܠܗ ܐܘܐ ܦܪܕܢܝܐ ܝܠܗ، ܐܘܐ ܙܘܓܢܝܐ ܝܠܗ، ܐܘܐ ܦܪܕܢܝܐ ܝܠܗ، ܐܘܐ ܙܘܓܢܝܐ ܝܠܗ. ܡܢ ܗܕܟ ܐܚܢܝ، ܐܝ ܒܬ ܐܡܪܚ ܠܗ ܡܢ ܕܪܓܐ ܦܪܕܢܝܐ ܝܠܗ، ܘܠܐ ܝܠܗ ܐܬܐ ܦܪܕܢܝܬܐ، ܡܢ ܕܪܓܐ ܦܪܕܢܝܐ، لأن ܕܪܓܐ ܬܠܬܐ ܝܠܗ. دائما ܕܪܓܐ ܐܝܡܐ ܝܠܗ ܕܪܓܐ ܕܐܬܐ ܕܝܢ، ܠܐ ܚܙܚ ܕܝܠܗ ܩܕܡܝܐ، ܒܠܟܐ سؤال ܡܚܘܪܒܛ ܠܗ ܚܕܟܡܐ ܓܘ ܕܝܗ، ܒܣ ܒܚܙܚ ܐܚܢܝ ܐܣܐ ܕx ܕܝܠܗ ܡܪܐ ܕܪܓܐ ܒܘܫ ܓܘܪܐ، ܐܣܐ ܕx ܘܕܝܠܗ ܕܪܓܐ ܒܘܫ ܓܘܪܐ، ܗܘ ܒܬ ܗܘܐ ܕܪܓܐ ܕܐܬܐ. ܡܢ ܗܕܟ، ܗܫܝܪ ܗܘܝܬܘܢ ܥܕܢܐ ܕܐܡܪܚ ܡܢ ܕܪܓܐ ܦܪܕܢܝܐ ܝܢ ܡܢ ܐܬܐ ܕܝܢ ܦܪܕܢܝܬܐ. ܦܪܕܢܝܬܐ ܓܪܓ، ܐܢ ܐܡܪܝ ܦܪܕܢܝܬܐ ܟܠܗ ܣܚܐ ܕܝܗ ܦܪܕܢܝܐ، ܡܢ ܕܪܓܐ ܦܪܕܢܝܐ ܠܐ ܝܠܗ شرط. ܒܣ ܐܣܐ ܒܘܫ ܓܘܪܐ ܗܘܐ ܦܪܕܢܝܐ، ܐܚܪܢܐ ܟܫܘܛ ܟܠܗ ܗܘܝ ܙܘܓܢܝܐ، ܠܐ ܝܠܗ مشكلة، ܡܢ ܕܪܓܐ ܦܪܕܢܝܐ ܝܠܗ. ܐܕܝܐ ܒܚܙܐ ܕܘܒܪܐ ܕܒܘܝܢܐ ܕܐܬܐ ܕܝܢ ܕܐܟܝ ܒܬ ܗܘܐ، ܓܒܐ ܕܐܝܓܗ ܕܕܪܓܐ ܕܝܗ ܗܘܐ ܦܪܕܢܝܐ ܘܕܪܓܐ ܙܘܓܢܝܐ، ܐܝܓܗ ܕܥܒܘܕܐ ܪܫܝܐ ܗܘܐ ܣܝܘܡܐ ܘܥܒܘܕܐ ܪܫܝܐ ܗܘܐ ܓܠܘܙܐ. ܠܐ، جدول ܕܝܢ ترتيب ܫܛܪܢܐ. ܬܒܪܢ ܫܡܐ ܕܝܗ ܐܟܐ ܝܠܗ ܕܘܒܪܐ ܒܘܝܢܐ ܕܐܬܐ ܣܚܝܬܐ. ܚܕ ܣܘܪܓܕܐ ܬܙܐ ܡܛܪܣܢ ܐܟܐ، ܕܦܪܫܡܢ ܪܫܡܐ ܙܐ ܓܘ ܕܝܗ. ܫܘܛ ܚܢܟܐ ܐܚܪܢܐ ܐܣܩ ܒܘܫ ܥܠ ܟܠ ܚܕ نقطة ܗܘܐ ܐܚܬܘܢ استفادة ܡܢ ܕܝܗ. ܐܟܐ ܠܐܬܐ. ܕܪܓܐ ܦܪܕܢܝܐ. ܐܟܐ ܕܪܓܐ ܙܘܓܢܝܐ. ܐܟܐ ܥܒܘܕܐ ܪܫܝܐ ܣܝܘܡܐ. ܐܟܐ ܥܒܘܕܐ ܪܫܝܐ ܓܠܘܣܐ. ܐܡܪ ܗܘܐ ܠܢ ܥܒܘܕܐ ܪܫܝܐ ܡܢ ܕܐܝ ܕܘܟܐ، ܚܙܘܡܘܢ ܐܝܡܐ ܝܠܗ ܥܒܘܕܐ ܪܫܝܐ. AN. ܝܥܢܝ ܐܬ ܝܠܗ ܕܪܓܐ ܕܝܗ ܕܪܓܐ ܕN ܝܠܗ، ܐܝ ܥܒܘܕܐ ܕܝܗ، ܥܒܘܕܐ ܕܐܬ ܝܠܗ ܡܪܐ ܕܪܓܐ ܒܘܫ ܓܘܪܐ، ܗܘ ܦܝܫ ܫܡܐ ܕܝܗ ܥܒܘܕܐ ܪܫܝܐ. ܐܢ ܗܘܝܐ ܕܪܓܐ ܕܝܗ ܦܪܕܢܝܐ ܘܥܒܘܕܐ ܪܫܝܐ ܣܝܘܡܐ، ܚܘܪܒܘܝܢܐ ܕܝܗ ܕܐܟܝ ܒܬ ܗܘܐ ܘܕܘܒܪܐ ܡܒܪ ܠܗ ܕܝܗ. ܐܝܓܗ ܕܗܘܐ ܦܪܕܢܝܐ ܘܥܒܘܕܐ ܓܠܘܣܐ. ܐܝܓܗ ܕܗܘܐ ܙܘܓܢܝܐ ܘܥܒܘܕܐ ܣܝܘܡܐ. ܐܝܓܗ ܕܗܘܐ ܙܘܓܢܝܐ ܘܥܒܘܕܐ ܓܠܘܣܐ. ܦܪܕܢܝܐ ܘܥܒܘܕܐ ܓܠܘܣܐ ܒܗܘ ܫܟܠ ܒܬ ܗܘܐ ܒܘܝܢܐ ܕܝܗ. ܕܘܒܪܐ ܕܝܗ ܒܗܘ ܫܟܠ ܒܬ ܗܘܐ ܒܘܝܢܐ ܠܝܗ، ܒܣ ܒܗܘ ܫܟܠ ܐܝܐ X ܡܩܦܣܬܐ ܝܠܗ ܗܕܟܐ. ܘܐܝܐ ܒܗܘ ܫܟܠ ܒܬ ܗܘܐ ܕܘܒܪܐ ܕܝܗ. ܘܐܟܐ ܡܪܒܥܬܐ ܘܙܘܓܢܝܬܐ ܒܗܘ ܫܟܠ ܒܬ ܗܘܐ ܡܚܪ، ܝܡܪܚ ܠܗ U. ܐܝܐ عكس ܕܝܗ. ܚܙܘ، ܡܐ ܕܘܒܪܐ ܠܒܪܝܐ. ܐܟܐ Y ܒܪܚܫܐ ܝܠܗ ܠܓܠܘܣܐ infinity ܐܝܡܢ ܕܝܠܗ X ܒܪܚܫܐ، ܡܦܚܠܬܐ، ܣܝܘܡܐ infinity ܕܝܠܗ X ܒܪܚܫܐ ܠܣܝܘܡܐ infinity. Y ܒܪܚܫܐ ܝܠܗ ܠܓܠܘܣܐ infinity ܐܝܡܢ ܕܝܠܗ X ܒܪܚܫܐ ܠܓܠܘܣܐ infinity. ܐܟܐ بالعكس، Y ܒܪܚܫܐ ܝܠܗ ܠܣܝܘܡܐ infinity ܡܐ ܥܕܢܐ؟ ܐܝܡܢ ܕܝܠܗ X ܒܪܚܫܐ ܠܓܠܘܣܐ infinity. ܐܟܐ Y ܒܪܚܫܐ ܝܠܗ، Y ܒܪܚܫܐ ܒܨܠܝܐ ܝܠܗ ܠܝܡܬܐ ܟܘܡܐ. ܐܝܡܢ ܕܝܠܗ X ܒܪܚܫܐ ܠܛܡ ܡܕܢܚܐ ܣܝܘܡܐ infinity. ܗܘܝܬܘܢ ܚܙܝܐ، X ܣܝܘܡܐ infinity، Y ܣܝܘܡܐ infinity، X ܓܠܘܣܐ infinity، Y ܓܠܘܣܐ infinity، ܐܝܓܗ ܕܗܘܐ ܥܒܘܕܐ ܪܫܝܐ ܣܝܘܡܐ. ܐܝܓܗ ܕܗܘܐ ܐܬܐ ܦܪܕܢܝܬܐ، ܐܝܓܗ ܕܗܘܐ ܐܬܐ ܦܪܕܢܝܬܐ ܘܥܒܘܕܐ ܪܫܝܐ ܓܠܘܣܐ، عكس ܕܝܗ ܝܠܗ. ܐܢ X ܐܙܠ ܓܠܘܣܐ infinity، Y ܣܝܘܡܐ infinity. ܐܢ X ܐܙܠ ܣܝܘܡܐ infinity، Y ܒܬ ܐܙܠ ܓܠܘܣܐ infinity. ܐܢ ܗܘܐ ܡܪܐ ܕܪܓܐ ܙܘܓܢܝܐ، ܐܢ ܗܘܐ ܡܪܐ ܕܪܓܐ ܙܘܓܢܝܐ ܘܥܒܘܕܐ ܪܫܝܐ ܣܝܘܡܐ، X ܚܘܪ Y ܟܠܗ ܥܕܢܬܐ ܒܬ ܐܙܠ ܣܝܘܡܐ infinity. Y ܟܠܗ ܥܕܢܬܐ ܒܬ ܐܙܠ ܣܝܘܡܐ. ܐܝܡܢ X ܐܙܠ ܣܝܘܡܐ infinity، ܗܘ X ܐܙܠ ܠܓܠܘܣܐ infinity. ܟܠܗ ܥܕܢܐ Y ܒܪܚܫܐ ܝܠܗ ܠܣܝܘܡܐ infinity، ܐܝܓܗ ܕܗܘܝܐ ܐܬܐ ܡܢ ܕܪܓܐ ܙܘܓܢܝܐ. ܘܐܢ ܗܘܝܐ ܡܢ ܕܪܓܐ ܙܘܓܢܝܐ ܥܒܘܕܐ ܪܫܝܐ ܣܝܘܡܐ، ܐܘ ܐܢ ܗܘܝܐ ܥܒܘܕܐ ܪܫܝܐ ܓܠܘܣܐ، ܐܢ ܗܘܐ ܥܒܘܕܐ ܪܫܝܐ ܓܠܘܣܐ، دائما Y ܒܪܚܫܐ ܝܠܗ ܠܓܠܘܣܐ infinity. دائما Y ܒܪܚܫܐ ܝܠܗ ܠܓܠܘܣܐ infinity. ܐܡܝܢܐܝܬ ܐܝܡܢ X ܐܙܠ ܠܣܝܘܡܐ infinity، ܘܐܦ ܐܝܡܢ X ܐܙܠ ܠܓܠܘܣܐ infinity. ܚܙܘ، ܚܕ ܡܢܕܝ ܐܚܪܢܐ ܕܐܡܪܢ ܠܘܟܘܢ بالنسبة ܠܦܘܬ ܕܐܢܐ. ܟܠ ܕܪܓܐ ܦܪܕܢܝܐ، ܥܒܘܕܐ ܪܫܝܐ ܣܝܘܡܐ ܒܗܘ ܫܟܠ ܝܠܗ ܕܘܒܪܐ ܕܝܗ. ܒܘܝܢܐ ܠܐ ܝܠܗ ܒܗܘ ܫܟܠ، ܒܣ ܒܗܘ ܫܟܠ ܝܠܗ ܕܘܒܪܐ. ܝܥܢܝ مثلا ܚܕ ܐܬܐ ܡܩܦܣܬܐ ܕܗܘܝܐ، ܡܚܕܝܐ ܐܟܐ ܕܝܢܐ ܟܬܝܒܐ ܠܗ ܐܬܐ ܡܩܦܣܬܐ ܡܚܕܝܐ. ܕܐܟܝ ܬܗܘܐ ܒܘܝܢܐ ܕܝܗ؟ ܝܡܪܢ ܛܝܠܘܦܢ ܗܘܠܗ ܝܠܝܦ ܠܗ ܒܗܘ ܫܟܠ دائما، ܠܐ ܢܫܝܬܘܢ ܠܗ. ܡܐܟ حرف N ܒܐܢܓܠܝܙܝ ܒܬ ܗܘܝܐ، ܒܗܘ ܫܟܠ ܒܬ ܗܘܝܐ. ܐܝܓܗ ܕܗܘܝܐ ܥܒܘܕܐ ܕܝܗ ܪܫܝܐ، ܥܒܘܕܐ ܪܫܝܐ ܐܢ ܗܘܐ ܠܗ ܓܠܘܣܐ، عكس حرف N ܒܬ ܗܘܝܐ، ܒܗܘ ܫܟܠ ܒܬ ܗܘܝܐ ܕܘܒܪܐ ܕܝܗ. ܝܥܢܝ مثلا ܐܢ ܗܘܝܐ ܐܣܐ ܕܚܡܫܐ، ܐܢ ܗܘܝܐ ܐܣܐ ܕܚܡܫܐ ܥܒܘܕܐ ܕܝܗ ܣܝܘܡܐ، ܒܠܟܐ ܗܕܟܐ ܗܘܝܐ. ܐܢ ܗܘܝܐ ܥܒܘܕܐ ܓܠܘܣܐ، ܗܕܟܐ ܒܬ ܗܘܝܐ، ܒܐܝܐ ܕܘܒܪܐ ܒܬ ܗܘܝܐ. ܨܦܝܝ، ܡܢ ܕܪܓܐ ܕܐܪܒܥܐ ܐܝܓܗ ܕܗܘܝܐ، ܘܡܢ ܕܪܓܐ ܕܐܫܬܐ، ܘܡܢ ܕܪܓܐ ܕܬܡܢܝܐ ܕܪܓܐ ܙܘܓܢܝܐ. ܐܢ ܗܘܝܐ ܥܒܘܕܐ ܪܫܝܐ ܣܝܘܡܐ، احتمال ܪܒܐ ܥܕܢܬܐ ܗܕܟܐ ܗܘܝܐ سؤال ܕܝܢ. ܒܗܘ ܫܟܠ ܡܐܟ W. ܐܝܓܗ ܕܗܘܝܐ ܥܒܘܕܐ ܕܝܗ ܓܠܘܣܐ، عكس ܕܝܗ، ܦܝܫܐ ܠܗ ܡܐܟ حرف M ܒܬ ܗܘܝܐ، ܒܗܘ ܫܟܠ ܒܬ ܗܘܝܐ. ܝܥܢܝ ܠܐ ܢܫܚܢܝ، ܐܘܐ ܕܘܒܪܐ ܕܝܗ ܝܠܗ ܐܝܓܗ ܕܗܘܝܐ ܐܬܐ ܙܘܓܢܝܬܐ ܡܢ ܕܪܓܐ ܙܘܓܢܝܐ ܥܒܘܕܐ ܪܫܝܐ ܓܠܘܣܐ، ܘܡܢ ܕܪܓܐ ܙܘܓܢܝܐ ܥܒܘܕܐ ܪܫܝܐ ܣܝܘܡܐ، ܒܗܘ ܫܟܠ ܒܬ ܗܘܝܐ. ܐܢܐ بالنسبة ܠܕܘܒܪܐ ܕܒܘܝܢܐ ܕܐܬܐ، مثلا ܫܩܠܢ ܚܕ ܛܘܦܣܐ ܐܠ ܕܝܗ ܕܠܐ ܡܢܫܚ ܠܗ، ܘحتى ܗܘܠܗ ܓܘ ܕܘܪܫܐ سؤال ܐܚܪܝܐ، ܐܚܪܝܐ ܓܘ ܛܝܒܘܬܐ ܕܒܘܚܪܢܐ. ܐܘ ܒܚܕ شكل ܐܚܪܢܐ ܝܠܗ ܝܗܒܠܗ، ܐܢܐ ܡܪܬܒܢ ܒܬ ܒܚܕ شكل ܐܢܐ ܕܒܥܝܢ ܕܐܡܪܢ ܠܘܟܘܢ ܕܐܟܝ. مثلا ܒܬ ܐܬܢ ܚܕ ܕܢܐ ܓܘ ܚܕ سؤال. ܕܐܡܪ ܐܠܢ fx ܫܘܝ. fx ܫܘܝ 5، ܓܠܘܙܐ 5x ܐܣܐ ܕ6، ܝܬܝܪ 4x ܩܦܙܬܐ ܒܨܪ، ܝܬܝܪ ܒܨܪ 5x ܝܬܝܪ 7. ܡܐ ܝܠܗ ܕܘܒܪܐ ܒܘܝܢܐ، ܕܘܒܪܐ ܒܘܝܢܐ ܕܐܬܐ؟ ܒܐܝܡܐ ܨܘܪܬܐ؟ ܒܝܗܒܠܢ ܐܪܒܥܐ ܨܘܪ̈ܝܬܐ مثلا ܗܕܟܐ، ܚܕ ܡܢܕܝ تقريبي. ܐܢܐ ܠܐ ܝܘܢ ܡܪܐ رسم ܕܝܢܬܝ ܠܒܘܐ شكل، أكيد ܩܛܥܝܬܐ ܓܪܓ ܡܬܓܒܪܢ ܟܠ ܡܢܕܝ. ܐܝܢܐ ܒܣ ܕܘܒܪܐ ܒܥܝܢ ܐܢܐ، ܒܣ ܡܦܠܘܚܐ ܕܘܒܪܐ ܕܝܢ ܕܐܟܝ ܒܬ ܗܘܐ. ܡܢ ܗܘܝܐ ܐܝ ܐܪܒܥܐ. مثلا، ܚܕ ܡܢ ܕܘܒܪ̈ܐ ܒܬ ܐܡܪ ܛܠܢ ܒܐܘܐ شكل. ܚܕ ܡܢ ܕܘܒܪ̈ܐ ܒܬ ܐܡܪ ܒܐܘܐ شكل. ܚܕ ܡܢ ܕܘܒܪ̈ܐ ܒܬ ܐܡܪ ܒܐܘܐ شكل. ܚܕ ܡܢ ܕܘܒܪ̈ܐ ܒܬ ܐܡܪ ܒܐܘܐ شكل. ܒܐܝܡܐ ܕܘܒܪܐ ܝܠܗ ܚܕ ܡܢ ܠܘܐ ܒܘܝܢܐ ܕܝܢ؟ ܐܚܢܝ ܕܐܡܪܚ ܐܝ ܐܬܐ ܕܝܢ ܡܢ ܕܪܓܐ، ܐܬܐ ܡܢ ܕܪܓܐ ܪܒܝܥܝܐ. إذن ܕܪܓܐ ܙܘܓܢܝܐ ܝܠܗ. ܥܒܘܕܐ ܪܫܝܐ ܝܠܗ ܓܠܘܙܐ 5، ܝܥܢܝ ܓܠܘܙܐ. ܓܠܘܙܐ 5x ܐܣܐ ܕ4، ܓܠܘܙܐ 5 ܥܒܘܕܐ ܪܫܝܐ ܝܠܗ ܘܐܝܐ ܝܠܗ ܕܪܓܐ. ܕܪܓܐ ܙܘܓܢܝܐ، ܥܒܘܕܐ ܪܫܝܐ ܓܠܘܙܐ. ܐܝܡܐ ܡܓܒܚ؟ ܡܓܒܚ ܠܝ ܐܘ اختيار، ܕܐܡܪܚ ܐܘ الاختيار الصح. ܐܘ الاختيار ܕܘܙ، ܩܐ ܕܐܘܐ سؤال ܕܝܢ، ܕܝܕܥܚ ܕܘܒܪܐ ܕܒܘܝܢܐ ܕܐܬܐ ܕܝܢ ܕܐܟܝ ܒܬ ܗܘܐ. ܕܐܟܝ ܕܐܡܝܪ ܗܘܐ ܠܢ ܐܝܬܠܢ ܚܕ سؤال ܓܘ ܦܪܩܬܐ ܕܕܘܪܫܐ ܕܝܠܗ ܛܝܒܘܬܐ ܕܒܘܚܪܢܐ، سؤال ܕ20، ܗܕܟܐ ܝܠܗ ܝܗܒܠܗ ܠܢ سؤال ܕ20، ܗܘܠ ܐܡܝܪ ܠܢ fx ܫܘܝ، fx ܫܘܝ ܝܠܗ 3x ܐܣܐ ܕ5، 3 ܒܨܪ 7x، 7x ܡܪܒܥܬܐ ܝܬܝܪ 2. ܒܥܝ ܡܢܢ ܐܝܡܢ x ܕܝܠܗ ܒܩܪܒܐ، ܐܝܡܢ x ܩܪܒܢܐ، ܐܘܐ ܕܘܒܪܐ ܕܐܬܐ ܐܝܡܢ x ܩܪܒܢܐ ܒܣܝܘܡܐ infinity ܘ x ܩܪܒܢܐ ܒܓܠܘܙܐ infinity. ܐܦ ܒܥܝ ܡܢܢ ܕܘܒܪܐ ܕܝܢ ܡܐ ܒܐܬܐ ܕܝܢ x ܩܪܒܢܐ ܒܣܝܘܡܐ infinity، x ܩܪܒܢܐ ܒܓܠܘܙܐ infinity. ܕܐܡܪܚ ܐܬܐ ܡܢ ܕܪܓܐ ܕܚܡܫܐ ܘܝܠܗ ܕܪܓܐ ܦܪܕܢܝܐ. ܥܒܘܕܐ ܪܫܝܐ، ܥܒܘܕܐ ܪܫܝܐ ܝܠܗ 3، ܝܠܗ ܣܝܘܡܐ. ܕܪܓܐ ܦܪܕܢܝܐ، ܥܒܘܕܐ ܪܫܝܐ ܣܝܘܡܐ. ܪܫܡܐ ܠܛ ܓܢܢ، ܛ ܠܒܢ ܕܐܟܝ ܗܘܐ ܕܘܒܪܐ، ܐܝܟ ܕܗܘܐ ܕܪܓܐ ܦܪܕܢܝܐ ܘܥܒܘܕܐ ܣܝܘܡܐ، ܒܗܘ شكل ܗܘܐ. ܡܐܟ حرف n ܗܘܐ ܗܕܟܐ بكل أحوال. ܝܥܢܝ x، y ܕܐܡܪܚ ܠܗ، ܒܪܚܫܐ ܝܠܗ ܠܣܝܘܡܐ infinity، ܐܝܡܢ ܕܝܠܗ x ܒܪܚܫܐ ܠܣܝܘܡܐ infinity. ܘy ܒܪܚܫܐ ܝܠܗ ܠܓܠܘܙܐ infinity، ܐܝܡܢ ܕܝܠܗ x ܒܪܚܫܐ ܠܓܠܘܙܐ infinity. إذن ܐܘܐ ܝܠܗ ܕܘܒܪܐ ܒܘܝܢܐ ܕܐܬܐ، ܐܝܓܗ ܕܩܪܒܢܚ ܒܣܝܘܡܐ ܓܠܘܙܐ infinity، y ܒܬ ܐܙܠ ܠܣܝܘܡܐ infinity، ܐܝܡܢ x ܐܙܠ ܠܣܝܘܡܐ infinity، y ܒܬ ܐܙܠ ܠܓܠܘܙܐ infinity، ܐܝܡܢ x ܐܙܠ ܠܓܠܘܙܐ infinity. ܒܚܙܚ ܐܢܝ ܓܘ ܕܐܘܐ سؤال ܕܝܢ، لأنه ܡܢ ܕܪܓܐ ܦܪܕܢܝܐ ܘܥܒܘܕܐ ܣܝܘܡܐ. ܐܢ ܗܘܐ ܥܒܘܕܐ ܓܠܘܙܐ ܦܝܫܐ ܗܘܐ بالعكس، y ܓܠܘܙܐ infinity، x ܣܝܘܡܐ infinity، y ܣܝܘܡܐ infinity، x ܓܠܘܙܐ infinity. ܡܐܟ ܕܟܬܝܒ ܠܗ ܓܘ ܕܐܘܐ ܕܘܒܪܐ ܕܒܘܝܢܐ ܕܐܬܐ ܕܝܢ. ܐܝܬܠܢ ܪܘܟܒܐ، ܪܟܒܬܐ ܕܐܬ̈ܐ. ܪܟܒܬܐ ܕܐܬ̈ܐ ܫܩܝܠܐ ܓܘ ܣܕܪܐ ܕ11، ܕܐܟܝ ܬܪܝ ܐܬ̈ܐ، ܕܐܟܝ ܕܥܒܕܚ ܠܗ ܪܘܟܒܐ ܕܝܗ ܘܪܘܟܒܐ، ܡܘܕܝ ܝܠܗ ܡܥܢܝܐ ܕܪܘܟܒܐ. ܐܝܬܠܢ ܐܚܢܝ مثلا، ܕܐܡܪ ܐܚܢܝ قانون ܕܝܢ F ܐܘܐ ܝܠܗ ܪܘܟܒܐ. ܐܘܐ ܡܐ ܟܐ ܩܪܚ ܠܗ ܚܘܪ؟ ܐܘܐ ܟܐ ܩܪܚ ܠܗ ܒܬܪ. F ܒܬܪ G. F ܒܬܪ G ܡܘܕܝ ܫܘܝ؟ F، F، GX. ܝܥܢܝ ܣܘܟܠܐ ܕܝܗ ܩܕܡܝܐ GX ܚܪܝܐ F. F ܡܢ ܒܬܪ G. F ܒܬܪ G، ܩܕܡܝܐ G ܘܚܪܝܐ F. ܐܘܐ ܝܠܗ القانون، قاعدة الأساسية ܓܘ ܡܠܘܐܐ ܕܝܢ. ܫܩܠܚ ܚܕ ܛܘܦܣܐ ܙܥܘܪܐ ܐܠܗ ܕܝܗ ܩܡ ܫܩܠܢ ܓܓܠܐ ܘܡܬܚܐ. مثلا، ܕܐܡܪܚ ܐܢܝ ܩܐ ܒܢ ܦܠܛܚ ܠܗ F ܒܬܪ ܘܚܪܬܐ ܫܩܠܚ ܓܓܠܐ ܕܝܗ. ܐܢ FX ܫܘܝ، ܗܘܐ ܠܢ ܐܚܢܝ FX ܫܘܝ X ܡܪܒܥܬܐ ܒܨܪ ܚܕ، ܘGX ܫܘܝ، ܗܘܐ ܠܢ ܐܚܢܝ ܥܩܪܐ ܕX. ܐܫܟܚ. ܚܕ F ܒܬܪ GX. ܬܪܝ G ܒܬܪ FX. ܟܠ ܚܕ ܡܢܝܗܝ ܦܠܛܚ ܠܗ. F ܒܬܪ GX ܫܘܝ F GX. ܚܙܘ ܕܐܡܪܢ ܚܕ ܐܘܪܚܐ ܪܒܐ ܣܢܝܐ ܩܐ جواب. ܐܘܪܚܐ ܣܢܝܐ ܩܐ جواب ܡܘܕܝ ܝܠܗ؟ ܕܐܡܪܢ G ܡܬܒܚ ܠܗ ܓܘ F ܫܘܦܐ ܕX. ܡܬܒ G، ܡܬܒ G ܓܘ F ܫܘܦܐ ܕX. ܡܬܒ G ܓܘ F ܫܘܦܐ ܕX. ܓܘ رأسا ܦܠܛܢ جواب. G ܟܠܗ ܫܩܠܢ G، ܗܘܠܗ G. ܡܬܒܢ ܓܘ F ܫܘܦܐ ܕX. ܡܐ ܦܠܛܐ جواب ܕܝܢ؟ X ܡܪܒܥܬܐ ܒܨܪ ܚܕ، ܘX ܡܘܕܝ ܝܠܗ؟ ܚܕ. ܥܩܪܐ ܕX ܟܠܗ ܡܪܒܥܬܐ ܒܨܪ ܚܕ. ܘܐܢ ܐܡܪܢ، ܬܡܐ ܐܝܬܠܝ ܚܕ ܡܥܝܪܢܘܬܐ ܚܪܬܐ ܒܬ ܐܡܪܢ ܐܠܝܟܘܢ. G ܒܬܪ F، ܐܕܝܐ ܡܐ ܒܬ ܐܡܪܚ ܐܢܝ ܐܟܐ؟ F ܒܕܪܚ ܠܗ ܓܘ G ܫܘܦܐ ܕX. F ܕܪܚ ܠܗ ܟܠܗ ܓܘ G ܫܘܦܐ ܕX. ܝܥܢܝ ܫܩܠܢ ܕܝܗ بالعكس، ܚܘܪܘ ܕܝܗ بالعكس. ܡܐ ܒܫܩܠܚ F ܟܠܗ، ܐܝܐ F ܟܠܗ ܒܕܪܢ ܠܗ ܓܘ G ܫܘܦܐ ܕX. ܡܐ ܦܝܫܐ ܠܢ؟ ܦܝܫܐ ܠܢ ܥܩܪܐ ܫܘܦܐ ܕX ܡܬܒܢ X ܡܪܒܥܬܐ ܒܨܪ ܚܕ. ܐܝܐ F ܒܬܪ G. ܐܕܝܐ ܡܐ ملاحظة ܐܝܬܠܝ ܐܢܐ ܐܟܐ؟ ܪܒܐ ܝܠܘܦ̈ܐ ܒܬ ܐܡܪܝ ܥܩܪܐ ܕX ܡܪܒܥܬܐ ܝܠܗ X ܒܨܪ ܚܕ ܘܦܪܩܝ، ܬܐ ܐܡܪܝ ܦܪܩ ܠܗ. ܐܚܢܝ ܐܘܐ ܥܩܪܐ ܝܠܗ. ܥܩܪܐ ܠܐ ܒܪܝܐ ܫܩܠܚ ܡܢܝܢܐ ܓܠܘܙܐ. ܐܢ ܫܩܠ ܠܝ ܐܢܐ ܡܢܝܢܐ ܓܠܘܙܐ جواب ܕܝܝ ܒܚܠܛܐ. ܐܝܕܢ ܓܪܓ ܒܣ ܐܢ ܡܝܕܥܢ ܐܡܪܢ X ܝܠܗ ܒܘܫ ܓܘܪܬܐ ܡܢ ܨܝܦܪ، ܐܢ ܓܪܓ ܡܬܚܪܢ X ܕܝܢ ܒܘܫ ܓܘܪܬܐ ܡܢ ܨܝܦܪ ܝܢ ܫܩܠܢ ܓܪܝܬܐ ܕX. ܚܫܒܢ ܦܪܩ ܠܗ ܕܝܗ ܥܕܢܐ، ܕܪܣܐ ܕܐܬܐ ܡܬܡܡܚ ܠܗ ܐܘܐ ܛܘܦܣܐ ܕܝܢ، ܒܫܩܠܚ ܓܓܠܐ ܕܝܢ ܕܐܟܝ ܡܦܠܛܚ ܠܗ، ܘܐܝܐ ܚܕܟܡܐ ܡܢܗܪܢ ܠܗ ܘܚܕܟܡܐ ܐܚܪܢܐ ܡܘܕܝ ܝܠܗ. ܦܘܫ ܒܫܝܢܐ.